ເລື່ອງລາວແຍ່ໆ ພັດຜ່ານເຂົ້າມາ ເພື່ອໃຫ້ເຮົາຮູ້ວ່າ ມີຄົນທີ່ຮັກເຮົາມາກມາຍແຄ່ໃດ. ບົດທົດສອບຍາກໆ ຜ່ານເຂົ້າມາ ເພື່ອໃຫ້ເຮົາໄດ້ຮູ້ວ່າ ເຮົາເຂັ້ມແຂງມາກກວ່າທີ່ເຮົາຄິດ. ຂອບຄຸນທີ່ຜ່ານເລື່ອງລາວມາກມາຍ ເພື່ອມາພົບກັນໃນວັນນີ້. ໃນວັນແຍ່ໆ ທີ່ເຮົາອາດຈະຄິດວ່າມັນແຍ່, ມັນອາດຈະໄມ່ໄດ້ແຍ່ຂະໜາດນັ້ນ, ເພາະວ່າເຮົາຈະຜ່ານມັນໄປໄດ້ຢ່າງແນ່ນອນ. ເໝືອນກັບທຸກເລື່ອງທີ່ເຮົາເຄີຍຜ່ານມາໄດ້ແລ້ວ, ຕອນນີ້ມັນອາດຈະໄມ່ໄດ້ແຍ່ຂະໜາດນັ້ນ. ທຸກຢ່າງ ອັນນີ້ເປັນດອກໄມ້ແທ້ເດ້ ອັນນີ້ເປັນດອກໄມ້ແທ້ ແລ້ວເຂົາເຈົ້າມາເຄືອບເຣຊິນ. ມັນຊິເປັນດອກໄມ້ຈັ່ງຊີ້ນະ ເຈົ້າ ງາມ. ມີດອກ ນີ້ນະ ເຈົ້າ ງາມໃດ໋ ເຂົາເຈົ້າເຮັດນະ. ອັນນີ້ກໍຄືດອກກ້ວຍໄມ້ແທ້ເລີຍໃດ໋ ແຕ່ວ່າເຂົາເຈົ້າໜ້າຊິເອົາມາແບບເຄືອບ ແລ້ວກໍທາໝ່ອງຂອບມັນນີ້ເນາະ. ຄັນຕົກກໍຄືແຕກ. ກໍສວຍກໍຫຍັງຢູ່. ແລ້ວກໍມາຕຽມຂະໜົມບັດນີ້ທຸກຄົນ. ຂ້ອຍເຮັດໄວ້ປະມານສາມສູດ ເພາະວ່າຕັດສອງມື້ຫັ້ນນະ ຄົນໜ້າຊິຫຼາຍ. ຕຽມຄົນດຽວ ເປັນຕາຢາກໄຫ້. ເຕົາອົບມັນອົບໄດ້ເທື່ອລະຖາດເນາະທຸກຄົນ. ເຮົາກໍໄດ້ແບບເຮັດຫຼາຍເທື່ອຫັ້ນນະ ກໍເຮັດເທື່ອລະສູດ ອົບສາມເທື່ອພຸ້ນແຫຼະ. ໃຫ້ຕົວນີ້ເຢັນແລ້ວກໍໃສ່ຖາດຕົວນີ້ຄືເກົ່າ. ຖາດອັນນີ້ມີອັນດຽວ. ກໍຊິເຮັດບາວນີໄວ້ປະມານສາມສູດເຜື່ອເນາະທຸກຄົນ. ຖ້າບໍ່ພໍກໍມື້ອື່ນຈະເຮັດຕື່ມອີກ. ງານຫາຈັດວັນເສົາອາທິດທຸກຄົນ. ວັນເກີດສິລະປິນ ຈັກຜູ້ໃດຂ້ອຍກໍບໍ່ຮູ້ຊື່ ຮູ້ວ່າເປັນຜູ້ໃດ. ສູດທີສອງ ມາຕຽມສັ່ງແປ້ງຕໍ່ເນາະທຸກຄົນ. ເຮັດອີກຖາດທີສອງ. ໃຄຢູ່ຊ່ວງເຊົ້ານີ້ບໍ່ຄ່ອຍມີລູກຄ້າ ແຕ່ກໍຕ້ອງຟ້າວເຮັດທຸກຄົນ ເພາະວ່າຊ່ວງບ່າຍມາລູກຄ້າເຂົ້າ ກໍບໍ່ມີເວລາເຮັດແລ້ວບັດນີ້. ຖາດທີສອງບັດນີ້ ຕໍ່ເຈົ້າ ຖາດທີສອງ. ເຮົາກໍຫຼາຍຄົນຫຼາຍເປັນເນາະເຈົ້າ. ຢູ່ຫຼາຍຄົນກໍມີບັນຫາກັນແນວໜຶ່ງ ບໍ່ແນວໜຶ່ງກໍແນວໜຶ່ງ. ໄປກໍຄິດໄປຄິດມາ ໂຊກດີໄດ້ຢູ່ຜູ້ດຽວ. ຄິດໄປຄິດມາກໍຍາມວຽກຫຼາຍໆ ກໍອີ່ຕົນເຈົ້າຂອງ. ແຕ່ຄິດໄປຄິດມາກໍຫຼາຍຄົນກໍເມາະໆແມະໆໃສ່ກັນເນາະ. ທີ່ຈິງຫາໃສ່ເປັນພິມແບບພິມສີ່ຫຼ່ຽມ ມັນຊິງາມກວ່າເດ້ເຈົ້າ ແລ້ວຊິໄດ້ຫຼາຍກວ່າເວລາເຮົາຕັດນະ. ມັນຊິຕັດແບບເປັນຊິ້ນພໍດີເລີຍ ຄັນແບບສີ່ຫຼ່ຽມ ແຕ່ອັນນີ້ມັນເປັນກົມ ເພາະວ່າເຕົາອັນນີ້ນະ ອັນນີ້ມາກັບເຕົາເນາະ. ຖ້າວ່າອັນສີ່ຫຼ່ຽມຫັ້ນທີ່ເຮົາມີຢູ່ຫັ້ນມັນຍາວ ແລ້ວມັນເຂົ້າເຕົາອົບໂຕນີ້ບໍ່ໄດ້ ກໍເລີຍຕ້ອງໃຊ້ອັນກົມອັນນີ້. ຖາດທີສອງ ຢາກແຮມກ່ອນຕົວເກົ່າ ຕົວເກົ່າ. ຖາດທີສອງ ແຊບມາແລ້ວ ຊິປຶກສາໃຜດີ ຈັກຊິຂໍຄວາມຄິດເຫັນນຳໃຜ. ເຈົ້າວ່າຂ້ອຍຄວນຊິເຮັດຖາດທີສາມບໍ່? ຄວນແຫຼະເນາະ. ຊ່ວງແລງໆ ຈັ່ງເຮັດ ເພາະວ່າດຽວລູກຄ້າມາມັນຊິຫຍຸ້ງຍາກຫັ້ນນະ. ອັນນີ້ຄືຖາດທີສອງເນາະທຸກຄົນ ຂອງມື້ນີ້. ຖາດທີສາມທຸກຄົນ ໃນທີ່ສຸດກໍສຳເລັດແລ້ວ.